າວນີ້ກ່ອນຊະ. ສະບາຍດີທຸກຄົນ ອັນນີ້ກໍ ສະບາຍດີ ເວລາຈັກໂມງນີ້? ໂອ້ ຊິ 1 ໂມງລະ. 1 ໂມງ. 1 ໂມງຫວາ? 1 ໂມງ. 1 ປາຍເທົ່າໃດລະ? ບ່າຍໂມງ 1 ໂມງຊິຕົງນີ້ແຫຼະ 12 ໂມງ 59. 1 ໂມງແລ້ວເນາະ. ໂອ້ ຊິໄດ້ອອກໄປ. ໂອ້ ຕາຍ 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 ຈັກອີ່ຫຍັງຕໍ່ອີ່ຫຍັງ ຫົວປັ່ນຢູ່. ກຽມເຄື່ອງເນາະ ຫຼາຍເຕີບຢູ່. ສຽມນ້ອຍເອົາແລ້ວຫວາ? ເອົາແລ້ວ. ມີດແລ້ວ. ມີດແລ້ວ. ຄົບແລ້ວບໍ່? ໄອ້ເມກພ້ອມບໍ່ ໄອ້ເມກ? ພ້ອມມາກ. ພ້ອມມາກມື້ນີ້ ໄອ້ເມກພ້ອມມາກ. ໃຈພ້ອມ ເງິນຕ້ອງພ້ອມດ້ວຍ ເຮົາຈຶ່ງທຳໄດ້. ທຳໄມພ້ອມມາກຮູ້ປະ? ໄມ່ມີແດດ. ໄອ້ເມກບໍ່ມັກແດດເນາະ ສຸດຍອດເລີຍ. ແຕ່ວ່າມື້ນີ້ອາກາດດີເນາະ ອາກາດຟ້າບົດໆຄຶ້ມໆ ແຕ່ວ່າບໍ່ມີແດດ ຝົນກໍ ແຕ່ມື້ນີ້ນີ້ ແຕ່ວ່າຄືນນີ້ນີ້ບໍ່ຮູ້ວ່າເຮົາຊິປະສົບໄພແນວໃດເນາະ. ມື້ນີ້ໄປພ້ອມປຽກ ເສື້ອກັນຝົນກໍບໍ່ເອົາ. ປຽກກໍເລື່ອງຂອງປຽກ ເປັນເລື່ອງຂອງເຮົາເນາະ. ມື້ນີ້ພ້ອມປຽກແລ້ວເນາະ ຕົວໂຍຍກໍວ່າພ້ອມປຽກ. ມີແຕ່ໄປແລ້ວກໍຊອກຕາກສະລິບຖິ້ມເທົ່ານັ້ນລະ. ສະລິບອອກມາສອງໂຕສະບາຍ. ລົງເນາະ ມື້ນີ້ມັນໜ້າຈະໄດ້ລົງນຳກັນໝົດທຸກຄົນ. ເປັນນັ້ນ ລົງທຸກຄົນ. ຕົວໂຍຍກໍໜ້າຈະໄດ້ລົງມື້ນີ້ ລົງນ້ຳນຳກັນໝົດ. ອວດ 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 ນີ້ ໄອ້ເມກນີ້ ພ້ອມລົງ. ໄອ້ເມກກຽມເສື້ອກັນຝົນ ເສື້ອກັນຝົນວ່າຊັ້ນ ເສື້ອຊູຊີບເນາະ. ເສື້ອກັນຝົນ ເສື້ອກັນຊີວິດ ເສື້ອກັນຊີວິດ. ດຽວເບິ່ງດູຊ່ອງອັນນ່າ ຊ່ອງໃໝ່ນີ້ ດຽວຊິ ໂອ້ ເອົາລົງນີ້ເດ້ເນາະ. ເອົາທຸກຄົນ ເອົາໄວ້ອັນ ເບິ່ງຢູ່ຕົວະ ດຽວເຮົາຊິອັນ ລຶກທ່າເນາະ ເຮົາຊິນີ້ກຽມເຄື່ອງ ແລ້ວກໍເດີນທາງໄປຫາອ່າງ ດຽວຮອດອ່າງແລ້ວເຮົາຊິອັບເດດໃຫ້ເບິ່ງ. ໂອ້ ໜ້າປົກນີ້ບໍ່ມີການ ເຮົາຊິຊອກອັນເຮືອ ແລ້ວກໍອັນນັ້ນເນາະ ຊອກເຮືອ ແລ້ວກໍຊິຂີ່ເຮືອໄປໄກຈັກໜ່ອຍ ເພາະວ່າອັນນັ້ນ ເຮືອຫັ້ນໂຕຍໂທຢືມນຳເຂົາແລ້ວ ແຕ່ວ່າຍັງບໍ່ແນ່ໃຈເທື່ອວ່າມັນຊິໄດ້ຫຼືບໍ່ເນາະ. ໄປຫາເອົາດາບໜ້າຄືກັນ. ເຂົາບອກວ່າໄປຫາເອົາດາບໜ້າວ່າຊັ້ນ. ແຕ່ວ່າເຮືອຢູ່ພຸ້ນມັນມີຫຼາຍຢູ່ ເພິ່ນວ່າເດ້. ຈະໄດ້ຊອກເບິ່ງ ຫຼາຍແທ້ໆຫວາ. ຜູ້ຊອກເຮືອເຮົາ ຄັນບໍ່ມີເຮືອກໍຊິໄດ້ເລາະແຖວແຄມເນາະ ແຖວຝັ່ງມື້ນີ້ ກໍໜ້າຈະຕາມແຜນນັ້ນແຫຼະ. ຈັ່ງໃດກໍໄດ້ນອນຢູ່ພຸ້ນລະຄືນນີ້ ຄືໄດ້ບໍ່ໄດ້ກໍລອງຕິດຕາມເບິ່ງເນາະທຸກຄົນ. ຮອດແລ້ວ ອ່າງນ້ຳເລິກ ອ່າງນ້ຳເລິກ. ໂອ້ຍ ຮອບນີ້ນ້ຳຄືມາໃສແທ້. ນີ້ເນາະ ມາຮອດອ່າງແລ້ວ. ເປັນຈັ່ງໃດເມກ ຮອດອ່າງແລ້ວ? ເຢັນສະບາຍ ນ້ຳໃສແລ້ວຮອບເນີ້ຍ ນ້ຳໃສປິງເລີຍຮອບນີ້ນະ. ໂອ້ ດຽວເຮົາຊິໄປທາງໃດເມກ? ອັນນີ້ກໍອ່າງນ້ຳລຶກເນາະ ກໍຄັ້ງນີ້ເປັນຄັ້ງທີສີ່ ຄັ້ງທີສີ່ທີ່ມາຕົງນີ້ ກໍດຽວເຮົາມາດູວ່າວັນນີ້ຈະທຳອະໄລກັນບ້າງເນາະ ຢ່າງນ້ອຍເຮົາກໍມີເບັດ ແລ້ວກໍຕຽມຂອງຕຽມອະໄລມາຮຽບຮ້ອຍລະ. ອັນນີ້ເຮົາຕ້ອງຫາເຮືອກ່ອນ ເພາະວ່າເຮົາໄມ່ມີເຮືອເປັນຂອງຕົວເອງ ເພາະສະນັ້ນເຮົາຕ້ອງຫຍິບຢືມເຮືອຂອງຊາວບ້ານເຂົາໜ້ອຍ. ໄມ່ຍາກຫຼອກ ເພາະວ່ານູ່ນ ຫັນໄປດູນູ່ນ ເຮືອຈອດຢູ່ພຽບເລີຍ. ກໍໄມ່ໄດ້ມີຄົນມາບ່ອຍໆເນາະ ເພາະຊ່ວງນີ້ຝົນມັນຕົກອະ ຄົນກໍໄມ່ໄດ້ມາບ່ອຍ. ແມ່ນແຫຼະ ຕອນນີ້ເຮົາກຳລັງອັນໄປເບິ່ງເຮືອກັນເນາະ ວ່າເຮົາຊິໄດ້ເຮືອບໍ່. ດຽວຍ່າງໄປເບິ່ງ ຊອກເບິ່ງເຮືອກັນ. ເປັນແນວໃດບ່າວ ໄປໃສ່ເບັດຄືກັນຫວາ? ອໍ ໂອ້ ມີຫຼາຍເດ້ເນາະ ແຊບກັນໄດ໋ເພິ່ນນະ. ທາງໃດມັນຈະມີປາເຄິງນ້ອຍນີ້? ທາງລຸ່ມ. ທາງລຸ່ມບໍ່? ປາເຄິງຫຼາຍ. ໃສ່ໄປຕາມວາດຫັ້ນແຫຼະ ຄືໄດ້ກໍນັ້ນ. ກໍມີເດືອນວາດກໍໄດ້ແລ້ວເນາະ ປະຫຼາດແລ້ວຫຼາຍ. ປະຫຼາດມາງວດແລ້ວນີ້ບໍ່ໄດ້ເລີຍ ບໍ່ໄດ້. ຕົວໂຍຍກຳລັງອັນຊອກເຮືອຢູ່. ເມກນີ້ໝວກກໍບໍ່ໃສ່ ມັກແຮງ ຝົນຕົກປ່ອຍໆ ຄ່ອຍໆ ແບບນີ້. ແມ່ນບໍ່? ໂອ້ຍ ເຮືອຈົມຫຼາຍລຳແລ້ວ ສະນ້ຳອອກແລ້ວກໍເອົາໄປເລີຍກໍໄດ້ນະນີ້. ບໍ່ເດ້ ໂຕບໍ່ມີອັນນັ້ນກໍມີ ບໍ່ມີຈັກກໍໄດ້. ໂອເຄເນາະທຸກຄົນ ດຽວຂໍອະນຸຍາດຊອກເຮືອຊອກຫຍັງກັນ ດຽວຊິໄດ້ພາກັນວິດນ້ຳອອກຈາກເຮືອແດ່. ອີກຈັກໜ່ອຍດຽວຊິໄປພາໃຫ້ເບິ່ງເນາະ ຊິຖ່າຍໃຫ້ເບິ່ງຕອນອັນນັ້ນ ຕອນໃສ່ເບັດວ່າຊິເປັນຈັ່ງໃດ. ມື້ນີ້ກໍເອົາເບັດມາປະມານເຈັດພຽກ ເປັນເບັດພຽກ ເຈັດພຽກ. ເຫຍື່ອນີ້ເຫຍື່ອຂີ້ກະເດືອນ ໂຕເຮົາໄປຂຸດຫັ້ນແຫຼະ ຂຸດມື້ເຊົ້ານີ້ກັບມື້ແລງວານນີ້ເນາະ. ກໍຖ້າຕິດຕາມເບິ່ງ ມື້ນີ້ນີ້ໝານບໍ່ໝານກໍຂຶ້ນກັບເຫຍື່ອເຮົາລະ ໂຊກແດ່. ເນຍທຸກຄົນ ສືບເນື່ອງຈາກຕະກີ້ນີ້ທີ່ເຮົາຫາເຮືອ ໃນທີ່ສຸດເຮົາກໍຫາໄດ້ນະ ມັນຈົມນ້ຳຢູ່ທາງດ້ານໂນ້ນ ແລ້ວທີນີ້ກໍເລີຍສັງເກດເຮົາເອົານ້ຳອອກ ວິດນ້ຳອອກ ແລ້ວກໍຈະໃຊ້ເຮືອລຳນີ້ແຫຼະ ໄປທ່ຽວກັນວັນນີ້. ເປັນໄງບ້າງສະພາບເຮືອ? ໂອ້ ສວຍງາມ. ນີ້ນະ ໄດ້ເຮືອກັນໜຶ່ງລຳ ດີໃຈລະ. ນີ້ ມີໄມ້ ແຖມໄມ້ພາຍພ້ອມ. ຈິງໆ ມັນມີສອງສາມລຳທີ່ເຮົາສາມາດເອົາໄປໃຊ້ໄດ້ນະ ເຮົາເອົານ້ຳອອກ ແຕ່ວ່າບັງເອີນວ່າມັນໄມ່ມີໄອ້ທີ່ເກາະ ໄອ້ທີ່ທີ່ມັນຈະຕິດໄອ້ເຄື່ອງຈັກເຮືອ ມັນກໍເລີຍໃຊ້ໄມ່ໄດ້ເນາະ ແຕ່ວ່າລຳນີ້ບັງເອີນວ່າມັນມີ ກໍເລີຍໂອເຄໜ້ອຍ. ດຽວເຮົາໄປຊ່ວຍເຂົາຍົກຂອງກ່ອນ. ໂອເຄ ກ່ອນ ນີ້ຜູ້ໄປຫາເຮືອມາ ເຮົາຊ່ວຍຕໍ່ໂຍຍົກຂອງມາກ່ອນ. ເນຍທຸກຄົນ ເຮົາກໍຕຽມຄວາມພ້ອມ ມາດູວ່າອຸປະກອນຂອງເຮົາມີອະໄລບ້າງ. ແນ່ນອນວ່າເຮົາໄປຄ້າງຄືນທີ່ນູ່ນເນາະ ມີເຕັນ ນ້ຳມັນ ນ້ຳມັນນະ ສຳຄັນມາກ. ເຮົາຕິດເຄື່ອງເຮືອ ເຄື່ອງຍົນເຮືອເສັດຮຽບຮ້ອຍແລ້ວ. ມີກະຕິກແດງນັ້ນໃສ່ພວກນ້ຳແຂງເນາະ ແລ້ວກໍຂອງກິນ ນີ້ກະຕິບເຂົ້າໜຽວ. ນີ້ ອັນນີ້ກໍເປັນເຫຍື່ອທີ່ເຮົາໄປຫາມາເມື່ອວານ ວັນນີ້ເນາະ ຕອນເຊົ້າ. ແລ້ວກໍມີຂະໜົມ ນີ້ ຂະໜົມນັ້ນ ແລ້ວກໍມີຂອງກິນເລັກນ້ອຍ ຊຸດປ່ຽນ ແລ້ວກໍອັນນີ້ນ້ຳສຳຄັນອີກ ນ້ຳມັນສຳຄັນ. ແລ້ວກໍມີ ອັນນີ້ກໍຄືຮຽກເບັດພຽກເນາະ ທີ່ເຮົາຈະໄປໃຊ້ຕົກປາ. ຈະມີຂໍເບັດຢູ່ໃນນີ້ປະມານ ອັນໜຶ່ງນີ້ມີປະມານ 15 13 ເຖິງ 15 ຂໍເນາະ. ນັ້ນແປວ່າເຮົາຈະຕ້ອງມີໄສ້ເດືອນໃຫ້ພໍພວກຂໍພວກນີ້ ແລະມີທັງໝົດເຈັດອັນ. ທຸກຄົນຄິດດູນະ ມີປະມານເທົ່າໄຫຼ່ ກໍເກືອບ 100 ຕົວນະ ໄສ້ເດືອນ. ແຕ່ວ່າວັນນີ້ເຮົາຫາມາໄດ້ໄມ່ຄ່ອຍຄົບເທົ່າໄຫຼ່ ແຕ່ວ່າໄມ່ເປັນໄລ ເອົາເທົ່າທີ່ໄດ້. ອັນນີ້ອ້າຍເກດກຳລັງຕຽມຫີນນະ ຫີນທີ່ຈະເອົາໄປຖ່ວງ. ອັນນີ້ກໍຄື ໄປຂຸດໄສ້ເດືອນ ເອົາໄປຂຸດໄສ້ເດືອນຕໍ່ອີກ. ໂອ້ ຢ້ຽມ ເບິດ ເພາະວ່າ ເປັນແຜນສຳລອງເນາະ ຖ້າເຮົາຫາໄມ່ພໍກໍຕ້ອງໄປຂຸດເພີ່ມ ຂຸດເຕີມນິດໜຶ່ງເນາະ. ແຄ່ນີ້ເອງ ເຮົາມີຂອງທີ່ສຳຄັນໆ ທີ່ຈະຕ້ອງຕຽມໄປກໍປະມານນີ້ ມີຖ່ານທີ່ຈະເອົາໄປໃຊ້ທຳຈຸດໄຟ ແລ້ວກໍທຳກັບຂ້າວກິນກັນເນາະ. ຈິງໆ ຖ່ານເອົາໄປກໍໄດ້ ບໍ່ເອົາໄປກໍໄດ້ ແຕ່ວ່າເອົາໄປກໍດີກວ່າ. ຄັນເຮົາບໍ່ເອົາໄປ ຕິດໄຟຍາກສຸດ ແຕ່ກໍຕິດ ຕິດແຕ່ຍາກ. ໂອເຄ ແລະນີ້ກໍຄືເຮືອຂອງເຮົາ. ທຸກຄົນໃຫ້ກຳລັງໃຈພວກເຮົາຈະໄປອອກເຮືອກັນແລ້ວ. ນີ້ ນີ້ ໄປ ເຮົາໄປລຸຍກັນເລີຍ. ເອົາເນາະທຸກຄົນ ຕອນນີ້ກຳລັງອອກເດີນທາງແລ້ວນີ້ ໄດ້ເຮືອແລ້ວ ສົມບູນແລ້ວນີ້. ໂຕຍກໍຢູ່ທາງຫຼັງ ອັນຄົນຂັບເຮືອ ເຮົາຢູ່ຫົວເຮືອເນາະນີ້. ເບິ່ງອັນນີ້ບັນຍາກາດຫົວເຮືອເນາະ ເຮົາຈະມີຫຍັງແດ່ນີ້. ເຄື່ອງມືເຮົາມື້ນີ້ກໍຈະມີພຽກເນາະນີ້ ເບັດ ເຮົາຈະມາໃສ່ເບັດພຽກ ຫຼືວ່າໄທຈະເອີ້ນເບັດລາວເນາະ. ເຮົາຈະມີຢູ່ເຈັດພຽກນີ້ ແລ້ວກໍມີອັນເຫຍື່ອ ຕົວນັ້ນແມ່ນເຫຍື່ອຂີ້ກະເດືອນເນາະ. ນີ້ໝາຍເຮົາກໍຈະເປັນແບບວ່າ ມັນຈະເປັນເຂົ້າຕາມຮ່ອມພູຈັ່ງນັ້ນເນາະ ເຮົາຈະໃສ່ລັດຮ່ອມພູ. ດຽວ ຽວໄປຮອດຈຸດຮອດໝາຍ ແລ້ວກໍເຮົາຈະຖ່າຍໃຫ້ເບິ່ງເນາະ ວ່າເຮົາຈະໃສ່ໃຫ້ເບິ່ງກ່ອນຈັກພຽງໜຶ່ງເນາະ. ຫຼັງຈາກນັ້ນເຮົາຈະຂໍອະນຸຍາດໃສ່ໃຫ້ມັນຄົບເນາະ. ຫຼັງຈາກຄົບແລ້ວ ເຮົາຈະດຶກຖ້າອີກປະມານຊົ່ວໂມງໜຶ່ງ ຫຼືວ່າ 30 ນາທີນີ້ ເຮົາຈະກັບຄືນມາຢາມ ແລ້ວມາຕິດຕາມກັນເບິ່ງວ່າ ມື້ນີ້ນີ້ເຮົາຈະປະສົບຜົນສຳເລັດສ່ຳໃດເນາະ. ນີ້ບັນຍາກາດເນາະ ຫົວເຮືອ. ເອົາ ໂອເຄ ເອົາໄວ້ຕິດຕາມກັນເດີທຸກຄົນ. ນີ້ເຮົາລົງເຮືອ ກຽມໄປຢາມເບັດ. ນີ້ອຸປະກອນ ມີກະຕອງ ມີເຫຍື່ອ. ອັນນີ້ຊິໄດ້ໃຊ້ບໍ່ເນາະ ກະຕອງນີ້ ໄດ້ໃຊ້ບໍ່ນີ້? ລອງເບິ່ງ ມັນຊິໄດ້ຈັກໂຕ. ກ້ອນຫີນນີ້ກໍເອົາໄວ້ຖ່ວງ ກຽມໄວ້ ກຽມໄວ້ຫຼາຍໆເລີຍ. ບາງບ່ອນເຮົາບໍ່ໄດ້ຖ່ວງດີໆເນາະ. ດຽວນີ້ເຮົາກຽມເຮືອໄວ້ກ່ອນ ດຶກຖ້າອ້າຍເມກມາ. ອ້າຍເມກລາວລືມເສື້ອຊູຊີບລາວນະ ລັງຢາງອອກ. ໄປ ອ້າຍເມກ ໂຕແລກ ມາແລ້ວ ມາແລ້ວ ປາເຄິ່ງໂຕແລກ. ບໍ່ ໂຕນ້ອຍເດ້. ຄັ້ງແລກເລີຍທຸກຄົນເນາະ ໂຕແລກແຮກໝານ ຂີ້ໄລ່ກໍມີເນາະ ໝັ້ນໃຈແລ້ວວ່າມີ. ໂຕແລກ ໂຕແລກ ນ້ອຍ ລູກໆເນາະ. ນີ້ ຢ່າງໜ້ອຍກໍມີມາແລ້ວເນາະ ໂຕໜຶ່ງ. ຢ່າງໜ້ອຍກໍມີລະ ນີ້ເຫັນໂຕໜຶ່ງລະ. ເລີ່ມມີຄວາມຮູ້ສຶກດີແລ້ວເນາະ. ຢ່າງໜ້ອຍເຮົາກໍມີແລ້ວໂຕໜຶ່ງ. ຄັນຫິວເຂົ້າຢ່າງໜ້ອຍກໍມີແລ້ວໂຕໜຶ່ງໄວ້ປີ້ງກິນ. ໂອເຄ ປີ້ງປາເຄິ່ງແລ້ວກິນນະ. ນີ້ກໍເຫຍື່ອກໍຍັງຢູ່ເນາະ. ທາງໜ້າມີໂຕ ບໍ່ແມ່ນ ໂອ້ຍ ແມ່ນ ຮະ ແມ່ນ ປາເຄິ່ງນ້ອຍເນາະ. ປາເຄິ່ງນ້ອຍ ແມ່ນຫຍັງ? ປາເຄິ່ງນ້ອຍ ເຄິ່ງນ້ອຍ ຕາຍບໍ່? ບໍ່ຕາຍ ເກາະງ່າໄມ້ຂຶ້ນມານີ້. ເຮີ້ຍ ນີ້ ສອງແຕ້ມເດີ ສອງແຕ້ມເດີ. ນີ້ເນາະ ງາມໆເລີຍ. ໂຕນີ້ມັນກິນແຕ່ດົນແລ້ວ ມັນກິນກືນອີກ. ກິນດົນແລ້ວບໍ່? ແມ່ນ ກິນກືນອີກ ຈົນບໍ່ມີແຮງຊິລອຍແລ້ວ. ນີ້ ງາມໆເລີຍ. ໃກ້ຈົນເຂົ້າຝັ່ງ ແຄມຝັ່ງແລ້ວເນາະ ເຫຼືອສອງຂໍ້ສຸດທ້າຍ ສາມຂໍ້ສຸດທ້າຍ. ລຸ້ນໄປນຳກັນກໍໄດ້ເລີຍ. ນີ້ສອງແຕ້ມເດີ. ເຫຍື່ອຍັງ ດຽວກໍຕື່ມເຫຍື່ອອີກຈັກໜ້ອຍກ່ອນເນາະ. ມີແຕ້ມແລ້ວ ມີແຕ້ມແລ້ວ. ໂອເຄ ໂຕນີ້ກໍຍັງເນາະ. ແມ່ນ ແຈເຫຍື່ອ. ໂອເຄ ໂອເຄເນາະທຸກຄົນເນາະ ສຳລັບຄລິບນີ້ກໍຈະປະມານນີ້ແຫຼະເນາະ. ດຽວເອົາໄວ້ຕິດຕາມຄລິບໜ້າເດີທຸກຄົນ. ສຳລັບມື້ນີ້ກໍໝານຢູ່ສອງແຕ້ມເຕັມໆເລີຍ. ໂອເຄ ນັ້ນ ໄອ້ເມກກັບອັນນັ້ນເຂົາຢູ່ຫັ້ນ. ໂອເຄເນາະ ຂໍຈົບຄລິບພຽງເທົ່ານີ້ທຸກຄົນ. ຝາກຕິດຕາມ.